ມື້ນີ້ສະຖານທີ່ເຮັດກັບເຂົ້າກໍອາດຊິແປກຕາໄປນິດໜຶ່ງ. ຊ່ວງນີ້ເປັນລະດູການຕັດອ້ອຍ, ຄອບຄົວຊາວໄຮ່ອ້ອຍຈັ່ງເຮົາກໍຊິໄດ້ເລັ່ງປັ້ນເງິນກັນຕອນນີ້ລະຈ້າ. ມື້ນີ້ເປັນວັນຢຸດຂອງອີ່ແມ່ພໍດີ ແລ້ວກໍຕົງກັບຕາກັບຍາຍຕັດອ້ອຍພໍດີເປະ, ກໍເລີຍເປັນໂອກາດດີໃຫ້ໄດ້ມາໂຊຝີມືເດັດໃຫ້ພີ່ໆນ້ອງໆໄດ້ຊິມກັນໄປເລີຍຈ້າ. ສ່ວນຍາຍມີກໍມີເມນູໄມ້ຕາຍຂອງເພິ່ນຢູ່ແລ້ວຈ້າ. ມື້ນີ້ກໍເລີຍນຳສະເໜີເມນູຕົ້ມຈືດຊີ້ໂຄງໝູໃສ່ຜັກກາດດອງ. ໄດ້ໄປລອງຊິມມາແລ້ວ ກໍເລີຍຄິດວ່າເມນູນີ້ລະເໝາະທີ່ສຸດ. ຈາກການສັງເກດທີ່ຜ່ານມາໃນການເຮັດກັບເຂົ້າແຕ່ລະເມນູທີ່ມັນໆ ລ້ຽນໆ ກໍເຮັດໃຫ້ກິນໄດ້ບໍ່ຫຼາຍສ່ຳເມນູທີ່ມີຜັກເປັນສ່ວນປະກອບ. ສົມມຸດວ່າມື້ໃດແກງໄກ່ໃສ່ຟັກ ກໍຊິກິນຕ່ອນຟັກຫຼາຍກວ່າໄກ່ ເຫຼືອແຕ່ຕ່ອນໄກ່ຈ້າ. ກໍເລີຍຄິດວ່າເມນູນີ້ລະເໝາະທີ່ສຸດ ແລ້ວກໍແມ່ນຈັ່ງທີ່ຄິດເລີຍຈ້າ. ຜົນຕອບຮັບກໍດີອີ່ຫຼີຈັ່ງທີ່ຄິດຈ້າ. ແລ້ວຍັງມີຄົນແອບຂໍຫໍ່ເດີຈ້າ. ເປັນລູກຊາວໄຮ່ທີ່ເຮັດໄຮ່ບໍ່ເກັ່ງ ແຕ່ກໍຢາກເຮັດແນວດີໆແຊບໆໃຫ້ພີ່ໆນ້ອງໆເຮົາໄດ້ກິນຈ້າ. ດີໃຈທີ່ເຮັດກັບເຂົ້າທຸກໆຄັ້ງທີ່ມີຄົນກິນໝົດ ໂດຍທີ່ບໍ່ຕ້ອງຊົມກໍໄດ້ວ່າແຊບ. ຄັນເພິ່ນກິນເບິດກໍສະແດງວ່າແຊບເດ້ເນາະ. ເອະ ຫຼືເພິ່ນຫິວ? ຕັດອ້ອຍກາງແດດຮ້ອນໆຊ່ອຍບໍ່ໄດ້ ແຕ່ກໍເຮັດແນວກິນແຊບໆຊ່ອຍໄດ້ຢູ່ຈ້າ.